ເບິ່ງອັນນີ້ຕິ ຊາວບ້ານກຸ່ມນີ້ເຂົາເຈົ້າລວມໂຕກັນແລ້ວໄປຕັດໄມ້ໄຜ່ມາເຮັດເປັນງານຫັດຖະກຳ. ບໍ່ວ່າຈະເອົາມາເຮັດເປັນແຄ ຫຼື ກະຕ໊ອບ ເຂົາເຈົ້າກໍສາມາດເຮັດອອກມາໄດ້ຢ່າງສວຍງາມ ຫຼື ແມ້ກະທັ່ງເຫງົາໄຜ່ທີ່ຫຼາຍຄົນຄິດວ່າມັນຊິບໍ່ສາມາດເອົາມາເຮັດອີ່ຫຍັງໄດ້ເລີຍ ນອກຈາກເອົາມາອອຍໄຟ ເຂົາເຈົ້າກໍສາມາດເອົາມາເຫຼົາ ແລະ ເຮັດເປັນກະບວຍທີ່ສວຍງາມຂຶ້ນມາໄດ້. ນອກຈາກນີ້ ຊ່າງຝີມືຊຸມນີ້ຍັງເຫຼົາໄມ້ໄຜ່ໃຫ້ເປັນຕອກຊິ້ນນ້ອຍໆ ຈາກນັ້ນກໍເອົາມາຖັກ ມາຮ້ອຍ ມາລຽງກັນ. ນອກຈາກຊິສານໃຫ້ເປັນກະດົງກັບກະຕ່າແລ້ວ ເຂົາເຈົ້າກໍຍັງນຳໄມ້ໄຜ່ທ່ອນໃຫຍ່ໆມາຜ່າໃຫ້ເປັນຊິ້ນ ຈາກນັ້ນກໍເຮັດຂຶ້ນມາເປັນຕະຫຼິວ. ແລະ ແນ່ນອນວ່າເທັກນິກ ແລະ ກະບວນການຜ່າໄມ້ໄຜ່ຂອງເຂົາເຈົ້ານັ້ນກໍບໍ່ທຳມະດາ. ເຂົາເຈົ້າຈະຕ້ອງມີເທັກນິກເປັນພິເສດໃນການຜ່າໄມ້ໄຜ່ອອກເປັນຊິ້ນນ້ອຍໆ ເພາະວ່າຊິສັກແຕ່ຜ່າມົວໆໃຫ້ໄມ້ໄຜ່ມັນຂາດອອກຈາກກັນນັ້ນ ມັນກໍຄົງຊິບໍ່ສາມາດເອົາມາເຮັດເປັນງານຝີມືລະດັບສູງໄດ້ຢ່າງແນ່ນອນ. ແລະ ນອກຈາກນີ້ ງານຝີມື ຫຼື ງານຫັດຖະກຳທີ່ສ້າງຂຶ້ນຈາກໄມ້ໄຜ່ທຸກຊິ້ນ ມັນຍັງຮັກສາສິ່ງແວດລ້ອມອີກພ້ອມ. ແລະ ຖ້າເວົ້າເຖິງຄວາມສວຍງາມ ແລະ ຄວາມຄິດສ້າງສັນກັບພູມປັນຍາຊາວບ້ານ, ທ່ານຜູ້ຊົມຄິດວ່າຄລິບວິດີໂອນີ້ສົມຄວນທີ່ຈະໄດ້ຮັບການກົດໄລຈາກຫົວໃຈບໍ່?